ຈົບລົງຢ່າງສວຍງາມຄ່ະ ກັບງານປາກົດການແສງ The Series ປີທີ 2 ອີເວັນແສງສີທີ່ປ່ຽນສຸໂຂໄທໃຫ້ກລາຍເປັນຈຸດໝາຍໃໝ່ຂອງນັກທ່ອງທ່ຽວ. ໄຮໄລຄືການຈຳລອງແສງເໜືອດ້ວຍເທັກໂນໂລຢີແສງ, ສີ, ສຽງ, ສ້າງປະສົບການແປກໃໝ່ ຈົນເກີດກະແສທັງອອນລາຍ ແລະ ການເດີນທາງຈິງ. ເບື້ອງຫຼັງຄວາມສວຍງາມຄືການກະຕຸ້ນເສດຖະກິດຊຸມຊົນ, ທັງຮ້ານຄ້າ, ທີ່ພັກ ແລະ ບໍລິການໃນພື້ນທີ່ກັບມາຄຶກຄັກ. ນີ້ຄືອີກໜຶ່ງກົນລະຍຸດຂອງການທ່ອງທ່ຽວແຫ່ງປະເທດໄທ ທີ່ໃຊ້ອີເວັນສ້າງດີມານໃຫ້ເມືອງຮອງ ແລະ ປາຍທາງຕໍ່ໄປກຳລັງສົ່ງໄມ້ໄປທີ່ເພັດຊະບູນ. ຄຸນພ້ອມຈະໄປລ່າແສງເໜືອເມືອງໄທຮອບໜ້າຫຼືຍັງຄະ?